ໂຄດທີມ ພະຍານາຄານ້ອຍເໝົາສອງແຊ້ມທີ່ຈີນ, U11 ໂຊເໜືອ ຖະຫຼົ່ມກວາງໂຈວ. ນີ້ຄືສິ່ງທີ່ໂລກຕ້ອງຈາລຶກ, ນີ້ຄືການຢືນຢັນວ່າ WIG ນາຄາ ໄມ່ໄດ້ມາເລ່ນໆ, ແຕ່ກຳລັງມາເພື່ອປ່ຽນປະຫວັດຕິສາດຟຸດບອນອາຊຽນ. ຫຼັງຈາກທີ່ລຸ້ນ U9 ຄວ້າແຊ້ມ Flying Cup 2025 ຢ່າງຍິ່ງໃຫຍ່ໄປແລ້ວ, ທັບນາຄານ້ອຍລຸ້ນອາຍຸໄມ່ເກີນ 11 ປີ ກໍໄມ່ຍອມນ້ອຍໜ້າ. ພວກເຂົາແບກຄວາມຫວັງຂອງປະເທດ ແລະ ພິສູດໃຫ້ເຫັນວ່າ DNA ຂອງແຊ້ມໄດ້ຝັງຮາກລຶກຢູ່ໃນອາຄາເດມີແຫ່ງນີ້ແລ້ວ. ໃນການແຂ່ງຂັນລາຍການ Flying Cup 2025 ທີ່ປະເທດຈີນນີ້, ທຸກສາຍຕາຕ່າງຈັບຈ້ອງໄປທີ່ນັກເຕະຄົນສຳຄັນຂອງລຸ້ນ U11 ນັ້ນຄື ນ້ອງບິວເກດ ຫຼື ອະນຸສັກ ວິໄລກຸນ. ຕົວເລກສະຖິຕິຂອງເຂົາຄືສິ່ງທີ່ໜ້າທຶ່ງເກີນກວ່າຈະເຊື່ອໄດ້. ຕະຫຼອດທົວນາເມັນ, ບິວເກດສ້າງຜົນງານທີ່ໂຄດໂຫດ, ເຂົາຕະບັນປະຕູໄປຄົນດຽວເຖິງ 24 ປະຕູ ແລະ ຍັງຈ່າຍບອນໃຫ້ເພື່ອນທຳປະຕູອີກ 19 ແອັດຊິສ. ນີ້ຄືຜົນງານຂອງສຸດຍອດຄີແມນທີ່ໄມ່ໄດ້ມີດີແຄ່ການຈົບສະກໍ, ແຕ່ຍັງເປັນຈອມທັບຕົວສ້າງສັນເກມທີ່ສົມບູນແບບທີ່ສຸດຄົນໜຶ່ງຂອງທົວນາເມັນ. ດ້ວຍຟອร์ມທີ່ຮ້ອນແຮງຂອງອະນຸສັກ ແລະ ເພື່ອນຮ່ວມທີມ, ທຳໃຫ້ WIG ນາຄາ U11 ເດີນໜ້າເຂົ້າສູ່ຮອບຊິງຊະນະເລີດໄດ້ຢ່າງສະຫງ່າງາມ ເພື່ອປະທະກັບໜຶ່ງໃນສະໂມສອນຍັກໃຫຍ່ຂອງຈີນຢ່າງກວາງໂຈວ. ນັດຊິງຊະນະເລີດຄືເວທີສຳລັບຮີໂຣ ແລະ ນາຄານ້ອຍລຸ້ນ U11 ກໍພ້ອມແລ້ວທີ່ຈະສວມມົງກຸດ. ແຕກຕ່າງຈາກລຸ້ນນ້ອງ U9 ທີ່ຕ້ອງເຈີກັບເກມທີ່ພລິກໄປພລິກມາ, ລຸ້ນ U11 ເດີນໜ້າເຂົ້າສູ່ເກມດ້ວຍຄວາມໝັ້ນໃຈ ແລະ ປະສົບການທີ່ເໜືອກວ່າ. ພວກເຂົາຮູ້ວ່າຕ້ອງເລ່ນຢ່າງໃດເພື່ອຄວ້າໄຊຊະນະໃນເກມສຳຄັນລະດັບນີ້. WIG ນາຄາ U11 ໂຊຟອร์ມທີ່ສຸດຈະເພີເຟັກ. ພວກເຂົາເລ່ນໄດ້ຢ່າງສຽບຂາດຕັ້ງແຕ່ຕົ້ນຈົນຈົບເກມ, ດ້ວຍຄວາມແຂງແກຮ່ງຂອງຜູ້ເລ່ນທຸກຄົນ ແລະ ການນຳທີມທີ່ຍອດຢ້ຽມຂອງນ້ອງບິວເກດ ທຳໃຫ້ທີມກວາງໂຈວທີ່ຂຶ້ນຊື່ເລື່ອງຄວາມສາມາດໃນການຜະລິດເຍົາວະຊົນ ຕ້ອງພ່າຍແພ້ໄປຢ່າງລາບຄາບໃນນັດຊິງຊະນະເລີດນີ້. ຈົບເກມ WIG ນາຄາ U11 ຖະຫຼົ່ມເອົາຊະນະໄປດ້ວຍສະກໍ 4 ຕໍ່ 0 ຄວ້າແຊ້ມ Flying Cup 2025 ໄປຄອງໄດ້ຢ່າງພາກພູມໃຈ. ຄວາມສຳເລັດຄັ້ງນີ້ຄືປາກົດການທີ່ຫາດູໄດ້ຍາກໃນການແຂ່ງຂັນລະດັບນານາຊາດ. ລຸ້ນ U9 ຄວ້າແຊ້ມມາແລ້ວ, ລຸ້ນ U11 ກໍຄວ້າແຊ້ມຕາມມາທັນທີ. ການທີ່ອາຄາເດມີດຽວສາມາດສົ່ງທີມເຂົ້າຮ່ວມແຂ່ງຂັນສອງລຸ້ນ ແລະ ຄວ້າແຊ້ມກັບບ້ານໄດ້ທັງສອງລຸ້ນ, ນັ້ນໝາຍເຖິງ WIG ນາຄາ ມີລະບົບການພັດທະນາເຍົາວະຊົນທີ່ແຂງແກຮ່ງໃນທຸກຊ່ວງອາຍຸ. ພວກເຂົາຄືຂຸມພະລັງທີ່ແທ້ຈິງ. ຄວາມສຳເລັດນີ້ໄມ່ໃຊ່ແຄ່ຂອງສະໂມສອນ, ແຕ່ຄືໄຊຊະນະຂອງວົງການຟຸດບອນລາວ, ຊຶ່ງສົ່ງສັນຍານເຕືອນໄປທົ່ວເອເຊຍແລ້ວວ່າ ຍັກຫຼັບແຫ່ງແມ່ນ້ຳໂຂງກຳລັງຈະຕື່ນຂຶ້ນມາທວງບັນລັງ. ນັກເຕະເຫຼົ່ານີ້ຄືຄື້ນລູກໃໝ່ທີ່ຈະນຳພາທີມຊາດໄປສູ່ຈຸດສູງສຸດໃນອີກໄມ່ກີ່ປີຂ້າງໜ້າ. ເຮົາໄດ້ເຫັນແລ້ວວ່າພະລັງຂັບເຄື່ອນຟຸດບອນລາວໄມ່ໄດ້ມາຈາກເລື່ອງບັງເອີນ, ແຕ່ມາຈາກຄວາມມຸ່ງໝັ້ນ, ແຮງສະໜັບສະໜູນ ແລະ ການມີຄີແມນລະດັບປາກົດການຢ່າງນ້ອງບິວເກດ ທີ່ພ້ອມຈະກ້າວຂຶ້ນມາເປັນນັກເຕະລະດັບທັອບ. ໄຊຊະນະຄູ່ໃນ Flying Cup 2025 ຄືການປະກາດວ່າຍຸກທອງຂອງຟຸດບອນເຍົາວະຊົນລາວໄດ້ເລີ່ມຕົ້ນຂຶ້ນແລ້ວ. ເຮົາຈະເຝົ້າດູການເຕີບໂຕຂອງເດັກໆເຫຼົ່ານີ້ ທີ່ຈະກາຍເປັນກຳລັງສຳຄັນຂອງທີມຊາດໃນອະນາຄົດ. ຢ່າລະສາຍຕາຈາກພວກເຂົາແມ້ແຕ່ວິນາທີດຽວ. ຖ້າຄຸນຕື່ນເຕັ້ນກັບພະລັງອັນມະຫາສານຂອງພະຍານາຄານ້ອຍເຫຼົ່ານີ້, ໂປດກົດໄລເປັນກຳລັງໃຈໃຫ້ນ້ອງບິວເກດ ແລະ ຜອງເພື່ອນ, ກົດແຊເລື່ອງລາວຄວາມຍິ່ງໃຫຍ່ນີ້ ແລະ ຢ່າລືມກົດຕິດຕາມຊ່ອງຂອງເຮົາ, ຊ່ອງກຳມະການ, ເພື່ອໄມ່ພາດທຸກການເຄື່ອນໄຫວຂອງດາວລຸ້ງແຫ່ງອາຊຽນ. ຂອບຄຸນຄັບ.